हाय हेलो नमस्कार सांगो मैंने सो आज ब्लॉग को आपण मानक स्वागत करुच्छे। आज हूँ पणा संक्रांति ओडिया नववर्ष आपण मैंने भावुँ फूल कौन पर देखो कहीं आपण मैंने सुंदर लोक सुंदर लोक सुंदर फूल टे हाँ जी रेडी रेड हो नुआ शाढ़ी पिंधि मंदिर पणा संक्रांति पणा संक्रांति कौन कौन हम आज पूजा समस्ते शुण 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 समस्त वीडियो टी देखिए कोई दोनों वीडियो देखिए वीडियो फॉडी ना लाइक शेयर करियो नहीं लाइक शेयर सब्सक्राइब कोई दी पळो पड़बे दियन जाके एक वाला साड़ी पिंदी भारच मंदिर हैं लोको हसीबे अरे तुम जाऊ ना कहीं इते लेट कर जो मुनी भोको कल आज पोणा फणा हबो असले ने की ना ना बोले सज सज हो जाऊ मंदिर एक भाई शाढ़ी पिंधि जोड़ुआ ना देखा जी घर मालिक भाड़ेदार घर मालिक सरस्वती ये भाड़ेदार पानी चलता अगे ठीक हाथ काट के हम देखे दे मम्मी कितने सुंदरी देखी सतदा कहल मम्मी मम्मी बहुत सुंदर न पिला समस्त कहते केते सुंदर सुंदरी मोर नानी देख केड़े सुंदरी इटिल तरकारी आने तुम तो कहीं खाइब नहीं पिज फिज पड़ी खाई सारे हाँ पिज पड़ी इटिल जो एर तरकारी पड़ी बरारे भी पड़ी नना आसे तुम पा फा दि भोग फोग सब रेडी ये बंधा हम नहींगला हाँ भोग हम चकड़ा हम छतुआ कदमी भोग हुए आज छतुआटा मेन माने आज ओडिशा रो नववर्ष ना कि हाँ हाँ चौरा पाखे पूजा हुए टेकी बंधा हम भोग बढ़िया लगे ना मम्मी छतुआ कदमी आंब
ଛତୁଟା ବଢ଼ିଆ ଲାଗେ, କିନ୍ତୁ ଏଇ ଯେଉଁ ଟେଷ୍ଟଟା, ଏଇଟା ଛତୁଆ କ'ଣ ସେଇ ଠାକୁରଙ୍କ ପାଇଁ ସବୁବେଳେ ଭୋଗ ହୁଏ ମାନେ ଏଇ ଆଜି ପଣା ଛତୁଆ ଆଉ ବେଲ ଫଣା ବି ଆଜି ହବ? ହଉ ଠିକ୍ ଅଛି, ଯାହା ବି ଅଛି ଭଗବାନ ଖୁସି ହେଲେ ହେଲା ଆଉ କ'ଣ ନାଇଁ କେମିତି କରୁଛି ଓକେ ଦେଲୁ ଏଇଥିରେ ବାସ୍ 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 ବାପା ଖାଇବ ଟେଷ୍ଟ କରିବା ବାସ୍ ବାସ୍ ହେ ଅଲଗା ପ୍ରକାର ପୁରା ଦେଖାହେଉଛି କଣ୍ଡି ବସି ତା ହାତରେ ଖାଉଛି ଭୋଗ ତ ମୁଁ ବି ହାତରେ ଖାଇଦିଏ ଶାଗ ହବ ଶାଗ ହଁ ଆଜି ଅରୁଆ ତରାଲ ନା ଶାଗ ବଢ଼ିଆ ବାସନା ଅଛି କ'ଣ ଚାଲିଛି ଟମାଟୋ ଫମାଟୋ ସବୁ କଟାକି ରଖାଯାଇଛି ନଡ଼ିଆ ଶାଗ ଭଜା ହବ କ'ଣ ହବ ନା ଏପଟେ ଆଉ କ'ଣ ଅଛି ବା ୱଣ୍ଡରଫୁଲ ଟମାଟୋ କଟା ଆଉ ସାଲାଡ଼ ଟୁ ସାଲାଡ଼ ଟୁ ବଢ଼ା ହେଇଛି ଆଚ୍ଛା ଆଚ୍ଛା ଶାଗ ଟମାଟୋ କଟା କାକୁଡ଼ି ସାଲାଡ଼ ଡାଲମା ଭାତ ପୁରା ସଂକ୍ରାନ୍ତି ଖାଇବା ଆଉ ପୁରା ପିଓର ଭେଜ୍ ଆଉ ବିନା ପିଓର ଶୁଣ ନା ନାଇସ୍ ଭଲ ହେଉନି କେଉଁଟା ଅଲଣା ଲାଗୁଛି ଡାଲି କାହିଁକି ଡାଲି ଅଲଣା ଲାଗୁ ଡାଲମା ମୁଁ ତ ମୋତେ ସବୁ ଟେଷ୍ଟ କଲେ ତ ଭଲ ଲାଗୁଥିଲା ତୁ ଖା ତୁ ଖାଉନୁ ହବ ତା କଣ୍ଡେଇକି ରିଭ୍ୟୁ ଦିଆ ହବ ଆଜି ରୋଷେଇଟା ନିହାତି ଭଲ ହେଇଥିଲା ଡାଲମା ଟିକେ ଲୁଣ ପଣ ଥିଲା କାକୁଡ଼ି ସାଲାଡ଼ଟା ଭଲ ହେଇଥିଲା ବେଶ କରି ଖଟାଟା ଏତେ ଭଲ ହେଇଥିଲା ଖଟାଟା ଏତେ ଭଲ ହେଇଥିଲା କିନ୍ତୁ ମୋତେ ଦିଆ ନଥିଲା ମୋତେ ମମି ଖଜୁରୀ କୋଳି ବାଛିକି ଦିଆ ହେଇଥିଲା ଖଟାଟା ଖଟାଟା ଏତେ ଭଲ ହେଇଥିଲା ମୋତେ ଖଜୁରୀ କୋଳି ମଝିରେ ବାଛିକି ଦେଲା କିନ୍ତୁ ମୁଁ ଖାଇପାରିଲିନି ବାକି ଶାଗଟା ବହୁତ ବଢ଼ିଆ ହେଇଥିଲା ଯଦି ତମ ଥାଳିରେ ଅଛି ଦୁଇ ଖଣ୍ଡ ପକେଇଦେଲା ହାତକୁ ଶାଗଟା ବହୁତ ବଢ଼ିଆ ହେଇଥିଲା ରେଡ଼ି ଆମ୍ବ କଷିଆ ଅଦା ଭୃଷଙ୍ଗ ପତ୍ର ପୋଦିନା ପତ୍ର ଆଉ ଲଙ୍କା ଗୁଣ୍ଡ ଆଉ କଣ ଆଉ ଚାଟ ମସଲା ପକେଇଥିବେ ପିଇପାରିବି ନା ଏତେ ବଡ ଗିଲାସ କି ପିଇବ ଯଦି ଆପଣମାନେ ଏବେ ଯାଏ ମୋ ଚ୍ୟାନେଲକୁ ଭିଜିଟ୍ କରିନାହାନ୍ତି ତାହେଲେ ଯାଆନ୍ତୁ ଆଉ ପ୍ରତ୍ୟେକଟି ଭିଡ଼ିଓ ଦେଖନ୍ତୁ ଲାଇକ୍ ଶେୟାର ଆଣ୍ଡ ସବସ୍କ୍ରାଇବ୍ କରନ୍ତୁ।